ନମସ୍ତେ, ଜୟ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କୃପାରୁ ଆପଣମାନଙ୍କ ରୋଗ, ଦୁଃଖ, କଷ୍ଟ ଦୂର ହେଉ, ଆପଣମାନଙ୍କୁ ସୁଖ ଶାନ୍ତି ମିଳୁ, ଆପଣମାନଙ୍କର ସବୁ ସ୍ୱପ୍ନ ସାକାର ହେଉ। ଆମ ଦେଶ ଦୁନିଆରୁ ଏ କଳା ପାହାଡ଼ମାନଙ୍କର ବିନାଶ ହେଉ। ଏତିକି ମୋର ପ୍ରଭୁ ଜଗନ୍ନାଥଙ୍କର ପ୍ରାର୍ଥନା। ଆପଣମାନେ ଜାଣିଛନ୍ତି, ସନ୍ଧ୍ୟା 7ଟା ହେଲା ମାନେ ଆମର ଲାଇଭ୍ ଆରମ୍ଭ ହେଇଯାଏ। ଏ ଲାଇଭ୍ ଏତେ ମିରାକିଲ୍ ଯେ ଆପଣ ପୃଥିବୀରେ ଯେଉଁଠି ଥାଆନ୍ତୁ ନା କାହିଁ, ଯାହା କରନ୍ତୁ ନା କାହିଁ, ଯଦି ଯେକୌଣସି ରୋଗରେ ପଡ଼ିଥାନ୍ତୁ ନା କାହିଁ, ଜ୍ୱର ହେଉ, ଝାଡ଼ା ହେଉ, ବାନ୍ତି ହେଉ, ମୁଣ୍ଡ ବିନ୍ଧା ହେଉ, ଅଣ୍ଟା ବିନ୍ଧା ହେଉ, ଦରଜ ହେଉ, ଯାହା ବି ହେଉ, ଯଦି ହେଉଛି, ଥରେ ମନ୍ତ୍ର ଶୁଣିଦେଲେ ଆପଣଙ୍କ ରୋଗ, ଦୁଃଖ, କଷ୍ଟ ସାଙ୍ଗେ ସାଙ୍ଗେ ଆପଣ ଫିଲ୍ କରିବେ ଯେ କମିଗଲା। ଆପଣ ବ୍ଲାକ୍ ମ୍ୟାଜିକ୍ରେ ସଫର ହୁଅନ୍ତୁ, ତନ୍ତ୍ର ମନ୍ତ୍ର ଶିକାର ହୁଅନ୍ତୁ, ଆପଣଙ୍କର ନଜର ଲାଗୁ, ଦୃଷ୍ଟି ଲାଗୁ, ଆପଣଙ୍କ ଛୁଆ କାନ୍ଦୁ, ଯଦି ମନ୍ତ୍ର ଶୁଣିଲେ ଇମିଡ଼ିଏଟଲି ବି ସେଥିରେ ଚେଞ୍ଜ ହେଇଯିବ। ଏ ଚମତ୍କାର ମନ୍ତ୍ର ଶୁଣନ୍ତୁ, ନିଜକୁ, ନିଜ ପରିବାରକୁ ରୋଗ, ଦୁଃଖ, କଷ୍ଟରୁ ମୁକ୍ତି ପାଆନ୍ତୁ। ଆପଣମାନେ ଜାଣିଥିବେ, କିଛି ଦିନ ହେଲା ଗ୍ରହଣ ପରାଗ ନେଇ ବହୁତ ବଡ଼ ଝଡ଼ ସୃଷ୍ଟି ହେଇଛି, ଯେଉଁ ଝଡ଼ରେ ଆମ ଦେବାଦେବୀମାନଙ୍କୁ ଭାଗ ନେବାକୁ ପଡ଼ିଛି। କେହି ଇଡ଼ିଏଟ୍, ଆମ ଲକ୍ଷ୍ମଣକୁ ଇଡ଼ିଏଟ୍ କହୁଛନ୍ତି, କେହି ଲୋକ ଆମର ଜଗନ୍ନାଥଙ୍କୁ, ଜଗନ୍ନାଥ ସାରେ କରୋନାରେ ଫେଲ୍ ହେଲେ, ନବୀନ ବାବୁ ତାଲା ପକାଇଦେଲେ। ଲିଙ୍ଗରାଜ ବାବୁ କରୋନାରେ ଫେଲ୍ ହେଲେ ବୋଲି ତାଙ୍କୁ ନବୀନ ବାବୁ ତାଲା ପକାଇଦେଲେ। ତାରିଣୀ ମ୍ୟାଡ଼ାମ୍ କରୋନାରେ ଫେଲ୍ ହେଲେ ବୋଲି ତାଙ୍କୁ ନବୀନ ବାବୁ ତାଲା ପକାଇଦେଲେ। ଏମିତିଆ ମନ୍ତବ୍ୟ ଦେଉଛନ୍ତି। ଏମିତିଆ ଶୁଣିବା ବହୁତ କଷ୍ଟ ଲାଗୁଛି ଆମମାନଙ୍କ ପାଇଁ। ଯିଏ ଆମର ଜଗତର ନାଥ ଜଗନ୍ନାଥ, ସେ କୁଆଡ଼େ ଜଗତର ଜଗନ୍ନାଥ କ'ଣ ହେବେ, ଓଡ଼ିଶାରେ ବି ନୁହେଁ। ଏମିତିଆ ମନ୍ତବ୍ୟ ଦେଉଥିବା ଲୋକମାନଙ୍କୁ ଆପଣମାନେ କେମିତି ଧୈର୍ଯ୍ୟର ସହିତ ବରଦାସ୍ତ କରୁଛନ୍ତି, ସେଇଟା ମୁଁ ଜାଣିପାରୁନି। ତେଣୁ ସମସ୍ତଙ୍କୁ ଅନୁରୋଧ, ନିଜକୁ, ନିଜ ଧର୍ମକୁ, ନିଜ ଜାତିକୁ, ନିଜ ପରମ୍ପରାକୁ ଏ କଳା ପାହାଡ଼ମାନଙ୍କ ଠାରୁ ରକ୍ଷା କରିବା ପାଇଁ ଦରକାର ପଡ଼ିଲେ ଜୀବନ ଦେବାକୁ ବି ପଛାନ୍ତୁ ନାହିଁ। ମୋତେ ମୋ ଧର୍ମ, ମୋ ପରମ୍ପରା, ମୋ ଦେଶର ଠାକୁର, ମୋ ଜାତିର ଠାକୁର, ମୋ ପ୍ରଭୁ ଜଗନ୍ନାଥ ବଡ଼। ତାଙ୍କୁ କରୁଥିବା ନିନ୍ଦା ଅପବାଦ କେବେ ବି ମୁଁ ସହିବି ନାହିଁ। ତେଣୁ ସମସ୍ତଙ୍କୁ ମୁଁ କହୁଛି, ଯେଉଁମାନେ ଧର୍ମୀୟ ଭାବନାରେ ବନ୍ଧା, ଏ ଅଧର୍ମୀ, କୁସଂସ୍କାରୀ କଳା ପାହାଡ଼ମାନଙ୍କ ବିରୁଦ୍ଧରେ ଜୋରଦାର ସଂଗ୍ରାମ ହେବା ଦରକାର, ଯିଏ ଆମ ଧର୍ମକୁ, ଆମ ପରମ୍ପରାକୁ ନଷ୍ଟ କରୁଛନ୍ତି। ତେଣୁ ମୋ କହିବା କଥା, କିଏ ବାପାକୁ ଭାଇ ଡାକିଲା ତ ବୋଉକୁ ଭାଉଜ ଡାକିଲା, ଆମର ଜାଣିବା ଦରକାର ନାହିଁ। କିନ୍ତୁ ଆମ ଠାକୁର ଠାକୁରାଣୀମାନଙ୍କୁ କାହିଁ ଯୋଡ଼ିବେ? ରାମ ନବଭାଇ ମନ୍ଦିର ଜଙ୍ଗଲ ଗଲେ, ସେ ବଡ଼ ଭୁଲ କଲେ। ତାଙ୍କ ସାଙ୍ଗରେ ତାଙ୍କ ଭାଇ ରାମ ଲକ୍ଷ୍ମଣ ଗଲେ, ସେଟା ଇଡ଼ିଅଟ୍ଟା। ଆପଣମାନେ ଏ କଥା ଶୁଣୁଛନ୍ତି କେମିତି, ମୁଁ ଜାଣିପାରୁନି। ଠିକ୍ ଅଛି, ଯାହା ବି ହେଉ, କିନ୍ତୁ ସମସ୍ତଙ୍କୁ ମୋର ଅନୁରୋଧ, ଏ ଜିନିଷର ପ୍ରତିବାଦ କରାଯାଉ, ଯେମିତି ଭବିଷ୍ୟତରେ କେହି ଆମ ଦେବାଦେବୀ ଉପରେ ଆଙ୍ଗୁଠି ନ ଉଠାନ୍ତୁ, ଦେବାଦେବୀର ଯେଉଁ ପରମ୍ପରା ଅଛି କେହି ନ ଭାଙ୍ଗନ୍ତୁ। ଯିଏ ଯାହା କରୁଛି କରୁ, ମତଲବ ନାହିଁ। ତୁ ତୋର ଘରେ ଲଙ୍ଗଳା ନାଚ, ତୋତେ କେହି ମନା କରିବାର ନାହିଁ। ତୁ ଲଙ୍ଗଳା ନାଚିବ ବୋଲି ସମସ୍ତଙ୍କୁ କହିବ, ଆସ ମୋ ସାଙ୍ଗେ ଲଙ୍ଗଳା ନାଚିବ, କିଛି ଅସୁବିଧା ନାହିଁ। ସେ ଜିନିଷକୁ ଆମେ ବରଦାସ୍ତ କରିବା ନାହିଁ। ଠିକ୍ ଅଛି, ଯାହା ବି ହେଉ, ଯେଉଁମାନେ ପ୍ରତିବାଦର ସ୍ୱର ଉଠାଇଥିଲେ, କିଛି ଲୋକ ବି ଆରେଷ୍ଟ ହେଇଥିଲେ, ସେମାନଙ୍କ ପ୍ରତି ମୋର କୃତଜ୍ଞତା ଅଛି। ଆଉ ମୁଁ ଏତିକି କହିବି, ଯାହା ବି ହେଇଛି ବଡ଼ ନିନ୍ଦନୀୟ ଘଟଣା ହେଇଛି। ଆମକୁ ଅହିଂସା ହିସାବରେ ହିଁ କରିବାକୁ ପଡ଼ିବ, ହିଂସାର ମାର୍ଗ ନୁହେଁ। ଅହିଂସା ଦ୍ୱାରା ଆମେ ଜିତିପାରିବା। ତେଣୁ ବ୍ୟସ୍ତ ହେବା ଦରକାର ନାହିଁ। ପ୍ରଭୁ ଜଗନ୍ନାଥ ଭରସା ରଖ। ଯେଉଁମାନେ ଅତ୍ୟାଚାରୀ, ଅନ୍ୟାୟୀ, ଅଧର୍ମୀ, ସେମାନଙ୍କୁ ନିଶ୍ଚୟ ପ୍ରଭୁ ଜଗନ୍ନାଥ ଶାସ୍ତି ଦେବେ, ଖୁବ୍ ଶୀଘ୍ର ଦେବେ। ପରୀକ୍ଷା କରି ଦେଖନ୍ତୁ। ଯେଉଁମାନେ ନୂଆ, ଫେସବୁକ୍ ପେଜ୍କୁ ଲାଇକ୍ କରନ୍ତୁ, ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରନ୍ତୁ, ଏ ଭିଡ଼ିଓକୁ ବାରମ୍ବାର ସେୟାର କରନ୍ତୁ ଆଉ ମନ୍ତ୍ର ଶୁଣନ୍ତୁ, ଚମତ୍କାରୀ ମନ୍ତ୍ରକୁ ଅନୁଭବ କରନ୍ତୁ। ଦେଶ ଦୁନିଆରେ ଯିଏ ବି ଅଛନ୍ତି, ଅନୁଭବ କରନ୍ତୁ, ଦେଖନ୍ତୁ ମନ୍ତ୍ରରେ କେତେ ଶକ୍ତି ଅଛି। ଯେଉଁମାନେ କହୁଛନ୍ତି ଦେବାଦେବୀ ନାହାନ୍ତି, ଥରେ ମୋ ମନ୍ତ୍ର ଶୁଣି ଦେଖନ୍ତୁ ମନ୍ତ୍ରରେ କେତେ ଶକ୍ତି ଅଛି। 104 ଜ୍ୱର ଥିବ ଛାଡ଼ି ପଡ଼, ଝାଡ଼ା ବାନ୍ତି ଭଲ ହେଇଯିବ। ଏ ଚମତ୍କାର ମନ୍ତ୍ର ଶୁଣନ୍ତୁ, ନିଜକୁ, ନିଜ ପରିବାରକୁ ରୋଗ, ଦୁଃଖ, କଷ୍ଟ ରକ୍ଷା କରନ୍ତୁ। ଜୟ ଜୟ। ଗଣପତୟେ ନମଃ। ଓಂ ଗଂ ଗଣପତୟେ ନମଃ। ଓଁ ଗଂ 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 ଗଣପତୟେ ନମଃ। ଓಂ ଗଂ ଗଣପତୟେ ଓଁ ନମଃ। ଗଂ ଗଣପତୟେ ନମଃ। ଓಂ ଗଂ ଗଣପତୟେ ନମଃ। ଓଁ ଗଂ ଗଣପତୟେ ନମଃ। ଓಂ ଗଂ ଗଣପତୟେ ନମଃ। ଓଁ ଗଂ ଗଣପତୟେ ନମଃ। ଓಂ ଗଂ ଗଣପତୟେ ଓଁ ନମଃ। ଗଂ ଗଣପତୟେ ନମଃ। ଓಂ ଗଂ ଗଣପତୟେ ଓଁ ନମଃ। ଗଂ ଗଣପତୟେ ନମଃ। ଓಂ ଗଂ ଗଣପତୟେ ନମଃ। ଓଁ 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 ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଓଁ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଓଁ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ଓଁ ଗଜାନନ ଭୂତ ଗଣାଦି ସେବିतं କପିତ ଜମ୍ପଳସାରୁଭକ୍ଷଣम् ଉମାଶୋକ ବିନାଶକାରକं ନମାମି ବିଘ୍ନେଶ୍ୱର ପାଦପଙ୍କଜम्। ଓଁ ଗଜାନନ ଭୂତ ଗଣାଦି ସେବିतं କପିତ ଜମ୍ପଳଚାରୁଭକ୍ଷଣम् ଉମାଶୋକ ବିନାଶକାରକं ନମାମି ବିଘ୍ନେଶ୍ୱର ପାଦପଙ୍କଜम्। ଓଁ ଗଜାନନ ଭୂତ ଗଣାଦି ସେବିतं କପିତ ଜମ୍ପଳଚାରୁଭକ୍ଷଣम् ଉମାଶୋକ ବିନାଶକାରକଂ ନମାମି ବିଘ୍ନେଶ୍ୱର ପାଦପଙ୍କଜम्। ଓଁ ଗଜାନନ। ଗଣାଧୀଶବିଦଂ କପିଦ ଫଳଚାରୁ ଭକ୍ଷଣಂ ଉମା ଶୋକ ବିନାଶକରଣ ପାଦ ପଙ୍କଜಂ ଓଁ ଗଜାନନ କପିଦಂ ଫଳଚାରୁ ଭକ୍ଷଣಂ ଉମା ଶୋକ ବିନାଶକାରକଂ ନମାମି ବିଘ୍ନେଶ୍ୱର ପାଦପଂ ଓଁ ଗଜାନନ ପଦ ଗଣାଧୀଶବିଦଂ କପିଦଂ ଫଳଚାରୁ ଭକ୍ଷଣಂ ଉମା ଶୋକ ବିନାଶକାରକଂ ନମାମି ବିଘ୍ନେଶ୍ୱର ପାଦପଂ ଓଁ ଗଜାନନ ଭୂତ ଗଣାଧୀସେବିତଂ କପିଦଂ ଫଳଚାରୁ ଭକ୍ଷଣଂ ନମାମି ବିଘ୍ନେଶ୍ୱର ପାଦପଂ ଓଁ ଗଜାନନ ଭୂତ ଗଣାଧୀସେବିତଂ କପିଦଂ ଫଳଚାରୁ ଭକ୍ଷଣଂ ଉମା ଶୋକ ବିନାଶକାରକଂ ନମାମି ବିଘ୍ନେଶ୍ୱର ପାଦପଂ ଓଁ ଗଜାନନ ଭୂତ ଗଣାଧୀସେବିତଂ କପିଦଂ ଫଳଚାରୁ ଭକ୍ଷଣଂ ଉମା ଶୋକ ବିନାଶକାରକଂ ନମାମି ବିଘ୍ନେଶ୍ୱର ପାଦପଂ ॐ त्र्यम्बकं यजामहे सुगन्धिं पुष्टिवर्धनम् उर्वारुकमिव मृत्युर्मुख्यममृतम्। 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 ॐ त्र्यम्बकं यजामहे सुगन्धिं पुष्टिवर्धनम् मृत्युर्मुख्यममृतम्। ॐ त्र्यम्बकं यजामहे सुगन्धिं पुष्टिवर्धनम् उर्वारुकमिव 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 मृत्युर्मुख्यममृतम्। कर्पूरगौरं करुणावतारं संसारसारं भुजेन्द्रहारं सदा वसन्तं हृदयारविन्दे भवं भवानी सहितं नमः। कर्पूरगौरं करुणावतारं संसारसारं भुजेन्द्रहारं सदा वसन्तं हृदयारविन्दे भवं भवानी सहितं नमामि। कर्पूरगौरं करुणावतारं संसारसारं भुजेन्द्रहारं सदा वसन्तं हृदयारविन्दे भवं भवानी सहितं नमामि। कर्पूरगौरं करुणावतारं संसारसारं भुजेन्द्रहारं सदा वसन्तं हृदयारविन्दे भवं भवानी सहितं नमामि। कर्पूरगौरं करुणावतारं संसारसारं भुजेन्द्रहारं सदा। वसन्तं हृदयारविन्दे भवानी सहितं नमामि। कर्पूरगौरं करुणावतारं संसारसारं भुजेन्द्रहारं सदा वसन्तं हृदयारविन्दे भवानी सहितं नमामि। कर्पूरगौरं करुणावतारं संसारसारं भुजेन्द्रहारं सदा वसन्तं हृदयारविन्दे भवं भवानी सहितं नमामि। कर्पूरगौरं करुणावतारं संसारसारं भुजेन्द्रहारं सदा वसन्तं हृदयारविन्दे भवं भवानी सहितं नमामि। कर्पूरगौरं करुणावतारं संसारसारं भुजेन्द्रहारं सदा वसन्तं हृदयारविन्दे भवं भवानी सहितं नमामि। कर्पूरगौरं करुणावतारं संसारसारं भुजेन्द्रहारं सदा वसन्तं हृदयारविन्दे भवं भवानी सहितं नमामि। कर्पूरगौरं करुणावतारं संसारसारं भुजेन्द्रहारं सदा वसन्तं हृदयारविन्दे भवं भवानी सहितं नमामि। ॐ जयन्ती मंगलाकाली भद्रकाली कपालिनी द्रक्षमा शिवाधात्री स्वसुधा नमस्तुते। ॐ जयन्ती मंगलाकाली भद्रकाली कपालिनी द्रक्षमा शिवदात्री स्वसुधा नमस्तुते। ॐ जयन्ती मंगलाकाली भद्रकाली कपालिनी द्रक्षमा शिवदात्री स्वसुधा नमस्तुते। ॐ जयन्ती मंगलाकाली भद्रकाली कपालिनी द्रक्षमा शिवदात्री स्वसुधा नमस्तुते। ॐ जयन्ती मंगलाकाली भद्रकाली कपालिनी द्रक्षमा शिवदात्री स्वसुधा नमस्तुते। ॐ जयन्ती मंगलाकाली भद्रकाली कपालिनी द्रक्षमा शिवदात्री स्वसुधा नमस्तुते। ॐ जयन्ती मंगलाकाली भद्रकाली कपालिनी द्रक्षमा शिवदात्री स्वसुधा नमस्तुते। Dhruba Mishra sir, I miss you. ବହୁତ ଦିନ ଆପଣଙ୍କ ସହ ଦେଖା ହେଇନି, ଦୟାକରି ଆପଣ ଆସନ୍ତୁ। କେମିତି ଅଛନ୍ତି ମୁଁ ଜାଣିନି, ଦେଖା କଲେ କଥା ହେବା। ପ୍ରଭୁ ଜଗନ୍ନାଥ ଆପଣଙ୍କ ଦେହ ସବୁବେଳେ ଆରୋଗ୍ୟ ରଖନ୍ତୁ, ଏତିକି ମୋର ତାଙ୍କ ପ୍ରାର୍ଥନା। ॐ भूर्भुवस्वः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्य तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्सुः तत्सवितुर्वरेण्यं भर्गो देवस्य धीमहि धियो येन प्रचोदयात्। ॐ भूर्भुवस्वः तत्सवितुर्वरेण्यं भर्गो देवस्य धीमहि धियो यो न प्रचोदयात्। ॐ भूर्भुवस्वः तत्सवितुर्वरेण्यं भर्गो देवस्य धीमहि धियो यो न प्रचोदयात्। ॐ भूर्भुवस्वः तत्सवितुर्वरेण्यं भर्गो देवस्य धीमहि धियो यो न प्रचोदयात्। ॐ भूर्भुवस्वः तत्सवितुर्वरेण्यं भर्गो देवस्य धीमहि धियो यो न प्रचोदयात्। ॐ भूर्भुवस्वः तत्सवितुर्वरेण्यं भर्गो देवस्य धीमहि धियो यो न प्रचोदयात्। ॐ भूर्भुवस्वः तत्सवितुर्वरेण्यं भर्गो देवस्य धीमहि धियो यो न प्रचोदयात्। ॐ भूर्भुवस्वः तत्सवितुर्वरेण्यं भर्गो देवस्य धीमहि धियो यो न प्रचोदयात्। ॐ भूर्भुवस्वः तत्सवितुर्वरेण्यं भर्गो देवस्य धीमहि धियो यो न प्रचोदयात्। ॐ भूर्भुवस्वः तत्सवितुर्वरेण्यं भर्गो ଦେବସ୍ୟ ଧୀମହି ଧିୟୋ ଧିୟୋ यो ନ ପ୍ରଚୋଦୟାत्। ଯେଉଁ ବାବୁ ଜଣ କହିଲେ ଯେ ଜଗନ୍ନାଥ ସାର୍ଙ୍କୁ ଯେ ଚିକେନ୍ ଭୋଗ ଲଗେଇଲେ ବି ସେ ଖାଇବେ, ମହାପ୍ରସାଦ ବଦଳରେ ଆମ ଜଗନ୍ନାଥଙ୍କୁ ଚିକେନ୍ ଭୋଗ ଲାଗିବ। ଆଉ ଯେ ବର୍ଷ ବର୍ଷ ଖାଇବାକୁ ନଦେଲେ ଆମ ଜଗନ୍ନାଥ ସାର୍ ଉପରେ କମ୍ପ୍ଲେନ୍ କରିବେନି। ଆମ ଜଗନ୍ନାଥ ଆମ ଇଷ୍ଟଦେବଙ୍କୁ ସେ ସାର୍ ଡାକିବେ, ତାଙ୍କୁ ଚିକେନ୍ ଭୋଗ ଲଗେଇବେ ଆଉ କହିବେ ବର୍ଷ ବର୍ଷ ଖାଇବାକୁ ନଦେଲେ ବି କିଛି ହେବନି। ତେଣୁ ଆପଣମାନେ ଏହାର ଦୃଢ଼ ଜବାବ ଦିଅନ୍ତୁ, ନିନ୍ଦା କରନ୍ତୁ ଏଭଳି ଲୋକମାନଙ୍କୁ ସମାଜରେ ଯେଉଁମାନେ ଏମିତି କଥା ଆମ ଦେବାଦେବୀ କହିକି ଆମକୁ କଠୋର ଆଘାତ ଦେଉଛନ୍ତି, ସେମାନଙ୍କ ପାଇଁ ପଦେ ଆପଣ ନିଶ୍ଚୟ କମେଣ୍ଟରେ ଲେଖନ୍ତୁ। ଏ ଅଧର୍ମୀ କଳାପାହାଡ଼ମାନଙ୍କ ବିନାଶ ତ ନିଶ୍ଚୟ ହେବ, ପ୍ରଭୁ ଜଗନ୍ନାଥ ମାନଙ୍କୁ ୱିକେଟ୍ ତ ନିଶ୍ଚୟ ପକାଇବେ। ତେଣୁ ତ ଆପଣମାନଙ୍କୁ ଅନୁରୋଧ, ବିଶ୍ୱାସ ଭରସାରେ ଆମକୁ ଯିଏ କଠୋରଘାତ କରୁଛନ୍ତି ସେମାନଙ୍କୁ ଦୃଢ଼ କାର୍ଯ୍ୟାନୁଷ୍ଠାନ ନେବା ଦରକାର। शान्ताकारं भुजगशयनं पद्मनाभं सुरेशं विश्वधारं गगनसदृशं मेघवर्णं सुभागं। शान्ताकारं भुजगशयनं पद्मनाभं सुरेशं विश्वधारं गगनसदृशं मेघवर्णं ଲକ୍ଷ୍ମୀକାନ୍तं କମଳନୟनं ଯୋଗିଧାନ ବନ୍ଦେ ବିଷ୍ଣୁମୂର୍ତ୍ତି। ସେଇ ଜଗନ୍ନାଥଙ୍କ ପାଖରେ, ସେଇ ଲକ୍ଷ୍ମୀନାରାୟଣ ପାଖରେ ଏତିକି ଅନୁରୋଧ କରୁଛି, ପ୍ରଭୁ, ଏ ଅଧର୍ମୀ କୁସଂସ୍କାରକୁ ଶାସ୍ତି ଦିଅନ୍ତୁ। ଓಂ ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନ ବଳଭଦ୍ର ସୁଭଦ୍ରା ଚ ଜଗନ୍ନାଥଂ ତେବେ ନମଃ। ଓಂ ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନ ବଳଭଦ୍ର ସୁଭଦ୍ରା ଚ ଜଗନ୍ନାଥ ନମଃ। ଓಂ ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନ ବଳଭଦ୍ର ସୁଭଦ୍ରା ଚ ଜଗନ୍ନାଥଂ ତେବେ ନମଃ। ଓಂ ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନ ବଳଭଦ୍ର ସୁଭଦ୍ରା ଚ ଜଗନ୍ନାଥଂ ତେବେ ନମଃ। ଓಂ ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନ ବଳଭଦ୍ର ସୁଭଦ୍ରା ଚ ଜଗନ୍ନାଥଂ ତେବେ ନମଃ। ଓಂ ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନ ବଳଭଦ୍ର ସୁଭଦ୍ରା ଚ ଜଗନ୍ନାଥଂ ତେବେ ନମଃ। ଓಂ ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନ ବଳଭଦ୍ର ସୁଭଦ୍ରା ଚ ଜଗନ୍ନାଥଂ ତେବେ ନମଃ। ଓಂ ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନ ବଳଭଦ୍ର ସୁଭଦ୍ରା ଚ ଜଗନ୍ନାଥଂ ତେବେ ନମଃ। ଓಂ ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନ ବଳଭଦ୍ର ସୁଭଦ୍ରା ଚ ଜଗନ୍ନାଥଂ ତେବେ ନମଃ। ଓಂ ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନ ବଳଭଦ୍ର ସୁଭଦ୍ରା ଚ ଜଗନ୍ନାଥ ତେବେ ନମଃ। ଓಂ ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନ ବଳଭଦ୍ର ସୁଭଦ୍ରା ଚ ଜଗନ୍ନାଥ ନମଃ। ହେ ପ୍ରଭୁ ଜଗନ୍ନାଥ, ହେ ପ୍ରଭୁ ଜଗତନାଥ ଜଗନ୍ନାଥ, ଯେଉଁମାନେ ଆପଣଙ୍କୁ ଏମିତି କିଛି କଥା କହୁଛନ୍ତି, କଠୋର ଶାସ୍ତି ଦିଅ ଆଉ ସେମାନଙ୍କୁ ବିନାଶ କର। ଅଧର୍ମୀ କଳାପାହାଡ଼ମାନଙ୍କୁ ଦୃଢ଼ କାର୍ଯ୍ୟାନୁଷ୍ଠାନ ନିଅ। ହରେ କୃଷ୍ଣ ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। ହରେ କୃଷ୍ଣ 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 ହରେ ହରେ, ହରେ ରାମ ରାମ ରାମ। ଟିକିନା ସାହୁ, 103 ଡିଗ୍ରୀ ଜ୍ୱର ଅଛି, ସାଙ୍ଗେ ସାଙ୍ଗେ ମନ୍ତ୍ର ଶୁଣା କମିଯିବ। ଯଦି ଅଧଘଣ୍ଟା ଭିତରେ ମନ୍ତ୍ର ଶୁଣା ନ କମିଲା ମୋତେ ଫୋନ୍ କର, କମିଯିବ, ତା ପାଇଁ ଚିନ୍ତା କରନି। ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। ହରେ କୃଷ୍ଣ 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 ହରେ ହରେ, ହରେ ରାମ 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 ହରେ ହରେ। Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Hare Krishna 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 Hare Hare, Hare Ram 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 Hare Hare. Jay Jagannath, Jay Jagannath, Jay Jagannath. ପ୍ରଭୁ ଜଗନ୍ନାଥ କୃପାରୁ ଏ ଦେଶ ଦୁନିଆରୁ ସମସ୍ତଙ୍କର ରୋଗ ଦୁଃଖ କଷ୍ଟ ଦୂର ହେଉ, ସମସ୍ତଙ୍କର ମନୋବାଞ୍ଛା ପୂର୍ଣ୍ଣ ହେଉ, ସମସ୍ତଙ୍କୁ ସୁଖ ଶାନ୍ତି ମିଳୁ, ଧନ ଧାନ୍ୟ ମିଳୁ, ସମସ୍ତଙ୍କ ସ୍ୱପ୍ନ ସାକାର ହେଉ। ଏତିକି ମୋର ପ୍ରଭୁ ଜଗନ୍ନାଥ ପ୍ରାର୍ଥନା। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ବୋଲ ଆନନ୍ଦେ ହରି ବୋଲ। ଜୟ ଜଗନ୍ନାଥ। ସମସ୍ତଙ୍କୁ ମୋର ଶୁଭରାତ୍ରି, ଗୁଡ଼୍ ନାଇଟ୍। ଆଉ ସମସ୍ତଙ୍କୁ ଅନୁରୋଧ, ଏ ଭିଡ଼ିଓକୁ ବାରମ୍ବାର ସେୟାର କରନ୍ତୁ ଆଉ ଆମର ଯେଉଁ ପେଜ୍କୁ ଲାଇକ୍ କରନ୍ତୁ, ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରନ୍ତୁ। ଆପଣମାନଙ୍କ ଭଲ ପାଇବା ସବୁବେଳେ ମୋ ସହିତ ଥାଉ। ଜୟ ଜଗନ୍ନାଥ, ଗୁଡ଼୍ ନାଇଟ୍। ସମସ୍ତଙ୍କୁ ଶୁଭରାତ୍ରି, ଗୁଡ଼୍ ନାଇଟ୍।